ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ71. ܒܝܘܟ ܝܐ ܡܪܝܐ ܣܒܪܝ، ܠܐ ܢܟܦܢ ܠܥܠܡ. ܒܙܕܝܩܘܬܘܟ ܦܨܬ ܠܝ ܘܚܠܨܬ ܠܝ. ܡܟܦ ܐܠܝ ܢܬܘܟ ܘܦܪܩ ܠܝ. ܗܘܝ ܐܠܝ ܠܐܝܣܪܐ ܕܡܥܡܪܐ، ܠܥܒܪܐ ܒܕܐܝܡܘܬܐ. ܦܩܝܕ ܠܘܟ ܠܦܪܘܩܐ ܐܠܝ، ܣܒܒ ܕܩܝܝ ܘܚܣܢܝ ܐܢܬ ܝܘܬ. ܐܠܗܝ، ܦܨܝ ܠܝ ܡܢ ܐܝܕܐ ܕܒܝܫܐ، ܡܢ ܟܢܓܐ ܕܥܘܠܐ ܘظالم. ܣܒܒ ܐܢܬ ܝܘܬ ܗܝܒܝ، ܡܪܝܐ ܐܠܗܐ، ܣܒܪܝ ܡܢ ܓܘܢܩܘܬܝ. ܐܠܘܟ ܣܢܕ ܠܝ ܡܢ ܒܛܢܐ، ܡܢ ܡܥܝܐ ܕܝܡܝ ܐܢܬ ܝܘܬ ܡܕܒܪܢܝ. ܒܝܘܟ ܝܠܗ ܬܫܒܘܚܬܝ ܒܕܐܝܡܘܬܐ، ܐܝܟ ܢܝܫܢܩܐ ܗܘܐ ܠܝ ܠܪܒܐ. ܘܐܢܬ ܣܬܪܝ ܙܪܒܢܐ ܝܘܬ، ܒܬ ܦܐܫ ܡܠܝܐ ܦܘܡܝ ܬܫܒܘܚܬܘܟ، ܟܠܗ ܝܘܡܐ ܙܪܝܦܘܬܘܟ. ܠܐ ܪܦܬ ܠܝ ܒܙܒܢܐ ܕܣܝܒܘܬܐ، ܟܕ ܬܐܡ ܚܝܠܝ ܠܐ ܫܒܩܬ ܠܝ. ܣܒܒ ܕܐܡܝܪܗܘܢ ܕܫܡܢ̈ܝ ܐܠܝ ܘܢܛܪ̈ܢܐ ܕܓܢܝ ܥܒܕ ܠܗܘܢ ܪܐܝ ܡܚܕܕܐ ܒܐܡܪܐ: ܐܠܗܐ ܩܡ ܫܒܩ ܠܗ، ܢܦܘܠܘܢ ܒܬܪܗ ܘܕܒܘܩܘܢ ܠܗ، ܣܒܒ ܕܠܝܬ ܦܨܝܢܐ. ܝܐ ܐܠܗܐ، ܠܐ ܪܚܩܬ ܡܢܝ. ܐܠܗܝ ܠܗܝܪܬܝ، ܡܠܝܣ. ܢܟܦܝ، ܬܝܡܝ ܥܒܕܢ̈ܐ ܕܕܪܩܘܒܠܘܬܐ ܠܓܢܝ، ܠܒܫܝ ܠܘܡܐ ܘܢܟܦܬܐ ܛܥܝܢ̈ܐ ܠܒܝܫܬܝ. ܘܐܢܐ ܒܕܐܝܡܘܬܐ ܒܬ ܣܦܪܢ ܘܡܙܝܕܢ ܥܠ ܟܠܗ ܬܫܒܘܚܬܘܟ. ܦܘܡܝ ܒܬ ܗܩܐ ܙܕܝܩܘܬܘܟ، ܟܠܗ ܝܘܡܐ ܦܘܪܩܢܘܟ. ܣܒܒ ܕܠܐ ܝܕܥ ܠܝ ܚܫܒܘܢܐ، ܒܬ ܥܒܪܢ ܒܓܢܒܪܘܝܬ̈ܐ ܕܡܪܝܐ ܐܠܗܐ. ܒܬ ܡܕܟܪܢ ܙܕܝܩܘܬܘܟ ܒܢܦܫܘܟ. ܝܐ ܐܠܗܐ، ܩܡ ܡܠܦܬ ܠܝ ܡܢ ܝܠܘܬܝ، ܘܗܠ ܐܟܐ ܡܘܕܥ ܠܝ ܥܓܒܘܝܬ̈ܘܟ. ܐܘܦ ܗܠ ܚܘܪ ܕܩܢܘܬܐ ܘܣܝܒܘܬܐ، ܐܠܗܐ، ܠܐ ܫܒܩܬ ܠܝ. ܗܠ ܕܡܕܥܢ ܕܪܥܢܘܟ ܠܕܘܪܐ، ܠܟܠ ܕܐܬܐ ܓܢܒܪܘܬܘܟ. ܘܙܕܝܩܘܬܘܟ ܐܠܗܐ ܗܠ ܡܪܘܡܐ. ܐܢܬ ܕܥܒܕ ܠܘܟ ܫܘܠ̈ܐ ܓܘܪ̈ܐ، ܐܠܗܐ، ܡܢܝ ܝܠܗ ܐܝܟ ܕܝܘܟ؟ ܐܢܬ ܩܡ ܡܚܙܬ ܠܝ ܥܝܩܘ̈ܐ ܓܘܪ̈ܐ ܘܒܝܫ̈ܐ، ܘܒܬ ܕܥܪܬ ܡܚܬ ܠܝ. ܘܡܢ ܥܘܡܩܐ ܕܐܪܥܐ ܒܬ ܕܥܪܬ ܡܣܩܬ ܠܝ، ܘܡܙܝܕܬ ܓܘܪܘܬܝ، ܘܕܥܪܬ ܝܗܒܬ ܠܝ ܠܒܐ. ܐܘܦ ܐܢܐ ܒܬ ܫܟܪܢܘܟ ܒܟܢܪܐ ܥܠ ܣܪܣܬܘܬܘܟ، ܝܐ ܐܠܗܝ. ܒܬ ܙܡܪܢ ܐܠܘܟ ܒܟܢܪܐ، ܝܐ ܩܕܝܫܐ ܕܝܣܪܝܠ. ܒܬ ܫܒܚܝ ܣܦܘ̈ܬܝ ܟܕ ܙܡܪܢ ܐܠܘܟ ܘܓܢܝ ܕܦܘܪܩ ܠܘܟ. ܐܘܦ ܠܫܢܝ ܟܠܗ ܝܘܡܐ ܒܬ ܗܡܙܡ ܙܕܝܩܘܬܘܟ. ܣܒܒ ܕܢܟܦ ܠܗܘܢ، ܣܒܒ ܦܝܫ ܠܗܘܢ ܡܘܟܦܐ ܛܥܝܢ̈ܐ ܠܒܝܫܬܝ.